ད་ང་དང་བོད་ཟླ་10པ་ཚེས་ཏེ་ནོག་ག་ལ། བོད་ཟླ་10པའི་ནང་ལོགས་ཀ་དགའ་ལྡན་ལྔ་མཆོད་ལ་སོགས་པའི་དུས་ཆེན་ཁྱད་པར་ཅན་ཁ་ཅིག་འཛོམས་མ་ནོག། ཏེ་ནེ་དགའ་ལྡན་ལྔ་མཆོད་ཚེས་ན་ཏེ་ནེ་ང་དང་ལོ་གསར་ར་ཚེས་ཏེ་ནོག་ག་ལ། ད་ཏོ་སོང་པ་ཟེར་ནེ་ལོ་གསར་ལ་ཏེ་ནེ་མང་པོ་མེད་པ་ཟེར་ནེ་ལོ་གསར་མདུན་ལ་བསུས་ཏེ། ཨ་ནི་སྤྱོད་འཇུག་གི་ཚིག་པོ་ཏེ་ནེ་ཚིག་འགྲེལ་ཞུ་ཅེས་ཨིན། ད་སྤྱོད་འཇུག་གི་ཕྱག་དཔེ་ཁོ་རང་ང་ཞུས་པ་ཨིན་ན་ཤོ་ལོ་ཀ་4པ། དལ་འབྱོར་འདི་ནི་ཤིན་ཏུ་རྙེད་པར་དཀའ། སྐྱེས་བུ་དོན་གྲུབ་ཐོབ་པར་འགྱུར་བ་ལ། གལ་ཏེ་འདི་ལ་ཕན་པ་མ་བསྒྲུབས་ན། ཕྱིས་འདི་ཡང་དག་འབྱོར་བ་ག་ལ་འགྱུར། ཟེར་ཚིག་མ་མིག་ཆུ་ཤོར་ཅེས་ཅན་གྱི་གསུང་བ་མཛད་དེ་ནོག། འི་དོན་དག་པོ་ཅི་ཞུ་ནོག་ཞུ་ཉམ་པོ་འདི་ནང་ལོགས་དོན་དག་མ་མང་པོ་བསྟན་འདུག་ག་ལ། ཨིན་ན་ཡང་དོན་དག་ཆེན་མོ་གསུམ་བསྟན་འདུག། དང་པོ་ལ་ཏེ་ནེ་མི་ལུས་ཀྱི་རིན་ཐང་ཟེར་མིའི་ལུས་པོ་ལ་རིན་ཐང་ཙམ་ཞིག་ཨིན་མིན་ཟེར་ཁན་པོ་ཅིག། གཉིས་པ་ལ་ཏེ་ནེ་ང་དང་མི་ལུས་སི་རིན་ཐང་ཏེ་ཟུག་ཅིག་ཨིན་པ་ཨིན་ན་ཅི་ཅོ་དགོས་ས་ནོག་ཟེར་ཉན་ཅེས་ཏེ་ནེ་ཆོས་ཅོ་དགོས་ས་ནོག་ཟེར་ཆོས་ལ་སྐུལ་མ། གསུམ་པ་ལ་ཏེ་ནེ་དག་ས་ང་དང་མི་ལུས་སི་རིན་ཐང་པོ་རྟིང་མ་ནེ་ཡང་ཡང་ཐོབ་པ་ནོག་ཟེར་ན་ཏོ་གོ་སྐབས་དང་བྲལ་བ་ཨིན་ནོག་ཟེར་དག་ས་ཐོབ་ཁན་པོ་ནི་མགོ་འདྲེན་ཅང་ཟིན་ནོག་ཟེར་གསུངས་འདུག་ག་ལ། ད་ཏེ་ནེ་ཚིག་རེ་རེ་ནེ་འགྲེལ་བཤད་ཞུས་པ་ཨིན་ན། དང་པོ་ཏེ་ནེ་མི་ལུས་ཀྱི་རིན་ཐང་ཅི་ཀྱག་ཞུ་ཉམ་པོ་མི་ལུས་པོ་ནི་དལ་འབྱོར་ཨིན་ནོག་ཞུས་ཏེ་ལ་དལ་འབྱོར་ཞུས་ཏེ་ནོག་པ་ཚིག་དང་པོ་གོས་ཀ། ད་དལ་འབྱོར་རི་མི་ལུས་ཤིག་ནོག། ད་དལ་ཟེར་ཉམ་པོ་ཅིག་དང་ཏེ་ནེ་ང་དང་དལ་བ་བརྒྱད་དང་འབྱོར་བ་10་ཏེ་ཟུག་ག་ཏེ་ནེ་འགྲེལ་བཤད་ཞུ་ཅེས་ཡོད་དེ་ནོག་ག་ལ། ཏེ་ཀ་མ་ཚད་ཏེ་ནེ་ཚིག་ཁོ་རང་ཁ་ཐུག་ག་ཏེ་ནེ་ང་དང་འགྲེལ་བཤད་ཞུས་པ་ཨིན་ན། དལ་ཟེར་ཅེས་པོ་ཅི་ནོག་ཞུས་པ་ཨིན་ན་ཆོས་ཅོ་ཅེས་ལ་དལ་ཡོད་དེ་ནོག་ཞུས་ཏེ་ནོག། དཔེ་ཙོགས་ཤིག་ཨིན་པ་ན་དམྱལ་བ་ཡི་དྭགས་དུད་འགྲོ་ཙོགས་ཤིག་ལ་སྐྱེས་པ་ཨིན་ན་ཆོས་ཅོ་ཅེས་ཟེར་ཏེ་ནེ་གོ་སྐབས་ཁོ་རང་མེད་ཀྱག་ཞུས་ཏེ་ནོག། ཡང་མེད་ན་ཏེ་ནེ་ལྟ་བ་ལོག་པ་འཛིན་ཁན་ཅིག་ཨིན་པ་ཨིན་ན་ནི་ཆོས་ཅོ་ཅེས་སི་གོ་སྐབས་པོ་བྲལ་སོང་ཟེར་ནོག། ཏོ་སོང་པ་ཟེར་ནེ་ང་དང་ང་ཡོད་ཁན་པོ་ཅི་ནོག་ཟེར་ན་ཏེ་ནེ་དལ་ཡོད་ཁན་ནི་མི་ལུས་ཤིག་ནོག་ཞུས་ཏེ་ནོག། འོ་ད་མང་པོ་ཅིག་བསམ་སྲིད་པ་ང་དལ་མེད་ཟེར་ཟེར་ནོག་པ། མ་དལ་ཁན་ཅིག་མ་དཀགས་པས་ནོག་པ། ང་དང་ཏེ་ནེ་བསམ་བློ་བཏང་པ་ཨིན་ན། ཁོ་ཆོས་ཅོ་ལ་ཨིན་ཅི་མིན་ཅི་ཏེ་ནེ་ང་དང་གཟུགས་པོ་ཏེ་ནེ་གྱོང་ངེ་འདུག་དགོས་ཤེས་མེད་ཀྱག། ལས་ཀའི་ཀ་ཟུག་ཞིག་ལེན་ན་ཡོད་པ་ཨིན་ན་ཡ་ཏེ་ནེ་ང་དང་ས་ལེ་རྡོ་ལེ་ལེན་ཁན་ཅིག་ཨིན་པ་འདྲ། ཨོ་ཕིས་ལ་འདུག་ཁན་ཅིག་ཨིན་པ་ཨིན་ན་འདྲ། ཀ་ཟུག་ཞིག་ཨིན་པ་ཨིན་ན་ཏེ་ནེ་སེམས་པོ་ད་དལ་བ་ནོག་ག་ལ། སེམས་པོ་ཆོས་སི་ཐོག་ལ་བཏང་པ་ཨིན་ན་དལ་ཡོད་དེ་ནོག། སོང་ལེ། ཏེ་ན་ཙོགས་ལ་ཏེ་ནེ་ང་དང་ལུས་པོ་ཨ་ངོ་ཡོང་ངོ་ཅིག་ཆ་ཡོད་ན་ཏེ་ནེ་སེམས་དལ་ལ་ནོག། ཏེ་ནེ་ངག་ས་དལ་ལ་ནོག། ངག་སི་སྒོ་ནེ་ཆོས་ཅོ་ཅེས་ཡ་ཡིད་ཀྱི་སྒོ་ནེ་ཆོས་ཅོ་ཅེས་ཀྱག་ག་ལ། ད་ལུས་ངག་གཉིས་ཀ་ཏེ་ནེ་ང་དང་ཡིད་དང་ངག་མ་དལ་བ་ཨིན་ན་ལུས་སི་སྒོ་ནེ་ཆོས་ཅོ་ཅེས་མང་པོ་ཡོང་ནོག་ག་ལ། དཔེར་ན་ཏེ་ནེ་ང་དང་ཏེ་ནེ་ལུས་སི་སྒོ་ནེ་ཏེ་ནེ་སངས་རྒྱས་བཅོམ་ལྡན་ལ་ཏེ་ནེ་ང་དང་གཟིགས་པ་ཨིན་ན་མཇལ་བ་ཨིན་ན་ཏོ་ཁོ་རང་ཏེ་ནེ་ཧྲོ་ཡོང་སེ་སངས་རྒྱས་བཅོམ་ལྡན་འདས་ལ་ལྟས་པ་ཨིན་ན་ཡང་ཏེ་ཚང་མ་དགེ་བ་ཨིན་ནོག་ཟེར་ནོག་ག་ལ། ཆོས་ཅོ་ཅེས་པོ་གོ་སྐབས་ཨིན་ནོག་པ། ཏེ་ཟུག་ག་དལ་ཡོད་དེ་ནོག་ག་ལ། མདོར་བསྡུས་བཅོས་པ་ཨིན་ན་ཏེ་ནེ་ང་དང་ཆོས་ཅོ་ཅེས་ལ་དལ་ཡོད་དེ་ནོག། སོ་སོ་མ་དལ་བ་ན་འདུག་ན་མ་གཏོགས་ཅི་དང་ཆ་ནེ་ཏེ་ནེ་ཆོས་ཅོ་ཅེས་ལ་དལ་ཡོད་དེ་ནོག། ཏོ་ལ་དལ་ཞུས་ཏེ་ནོག་ག་ལ། འབྱོར་ཟེར་ཉམ་པོ་ཏེ་ནེ་ཆོས་ཅོ་ཅེས་ལ་ཏེ་ནེ་ང་དང་འབྱོར་པ་ཚང་མ་ཆང་སེ་ཏེ་ནོག་ཞུས་ཏེ་ནོག་ག་ལ། ཅི་དང་དཔལ་འབྱོར་ཟེར་འདུག་ག་ལ། ཏེ་ནེ་ཡུལ་ལ་ཅི་ནོག་ཟེར་ན་དལ་འབྱོར་ཟེར་ནོག། དལ་ཟེར་ཁན་པོ་ཁོ་རང་ཅིག་འབྱོར་ཟེར་ཁན་པོ་ཆོས་ཅོ་ཅེས་ལ་འབྱོར་ཡོད་དེ་ནོག། ཅི་ཡོད་ཀྱག་ཟེར་ན་སངས་རྒྱས་བསྟན་པ་ནི་ང་དང་འཕྲད་དེ་འདུག། ཆོས་བསྟན་ཁན་ནི་འདུག། ད་སོ་སོ་མ་ལབ་ན་མ་གཏོགས་ཏེ་ནེ་ཧ་ལ། སོ་སོའི་ངོས་ནེ་ཏེ་ནེ་ཆོས་ལ་དད་པ་ཡོད་ཁན་ནི་ནོག། ད་འདི་ཚོ་བ་ཏེ་ནེ་ལེ་ལོ་ཅོས་ཏེ་བུད་བཏང་པ་ཨིན་ན་ནི་ཏེ་ནེ་ཁོ་འབྱོར་ཤ་ཞིག་མེད་དེ་ནོག་མ་གཏོགས་ཅི་དང་ནི་འབྱོར་ཡོད་དེ་ནོག་ཞུས་ཏེ་ནོག། སོང་ལེ། ཏོ་སོང་པ་ཟེར་དལ་འབྱོར་ཞེས་ནོག། འདི་ནི་ཤིན་ཏུ་རྙེད་པར་དཀའ་ཟེར་ཁན་པོ་ཅི་ནོག་ཞུ་ཉམ་པོ། ད་འི་ཏེ་ནེ་དལ་བ་བརྒྱད་དང་འབྱོར་བ་10། ཡང་ན་ཏེ་ནེ་དལ་ཁན་དང་འབྱོར་ཁན་ནི་མི་ལུས་པོ་ཐོབ་ཅེས་ལ་མ་དཀགས་པོ་ཨིན་ནོག་ཞུས་ཏེ་ནོག་པ། ཨིན་ན་ཨིན་ནོག་པ་ལ། ཅི་དང་འཛམ་བུ་གླིང་ཁོ་རང་ནང་ལོགས་ཀ་དག་ས་ཚུག་པ་མི་ཙམ་སྐྱེས་ཀྱག་ཞུས་པ་ཨིན་ན་ཐེར་འབུམ་170་མ་གཏོགས་སྐྱེས་མ་སྐྱེས་ཀྱག། ཏེ་ནང་ནེ་ཀྱང་དག་ས་ཏེ་ནེ་མི་ལུས་པོ་ཡོད། མི་སྐྱེས་སེ་ད་ཟིན་ད་ཡོད་ཁན་པོ་ཙམ་ནོག་ཟེར་ན་ཏེ་ནེ་ཐེར་འབུམ་8་ཅིག་མ་གཏོགས་མེད་དེ་ནོག་ག་ལ། ཏེ་ནེ་ཏེ་ཚང་མ་སྐྱེ་ཅེས་པོ་ཡང་ཏེ་ནེ་ཀ་ཟུག་ཅིག་ལ་སྐྱེ་ནོག་ཞུ་ཉམ་པོ་ཧ་ལ། ཏེ་ནེ་ཐོབ་ཅེས་པོ་མ་དཀགས་པོ་ནོག། ཅི་ཟེར་ན་ཏེ་ནེ་ཆོན་ཆོན་ལ་ནི་སྐྱེ་ཡ་མ་ནོག། ཏེ་ནེ་སྦྱིན་པ་དང་ཚུལ་ཁྲིམས་དང་ཕ་རོལ་ཏུ་ཕྱིན་པ་དྲུག་གི་དྲུག་གྲོགས་ཅོ་ཅེས། ཏེ་ནེ་ཚུལ་ཁྲིམས་སྲུང་སེ་མ་གཏོགས་སྐྱེ་ཡ་མ་ནོག། དང་པོ་ཁོ་རང་ཏེ་ནེ་མི་ལ་སྐྱེ་ཡ་ལ་ཚུལ་ཁྲིམས་སྲུང་སེ་མ་གཏོགས་སྐྱེ་ཡ་མ་ནོག། ཚུལ་ཁྲིམས་སྲུང་མོ་གོ་ས་སྐྱེས་པ་ཨིན་ན་ཏེ་ནེ་སེམས་ཅན་ཚང་མ་མི་སྐྱེ་དགོས་སོ་མ་སྐྱེས་སོ་ག་ལ། མི་ལ་ཀའོ་སྐྱེ་ནོག་ཟེར་ན་ཚུལ་ཁྲིམས་སྲུང་ཁན་པོ་ཚང་མ་སྐྱེ་ནོག། ཏེ་ནེ་བསམ་པ་བཏང་པ་ཨིན་ན་སོ་སོ་ཚུལ་ཁྲིམས་ཙམ་སྲུང་ང་རག། སོ་སོ་མཛུ་གུ་བཙུགས་པ་ཨིན་ན་ཧ་ལ། མི་ཨ་ངོ་བཤད་ན་ད་ལ་མོ་ནོག་པ་ལ། ཁོ་ཅོ་མི་ནུག་ཁོ་དུ་ཅོ་མི་ནུག་ཟེར་ལ་མོ་ནོག། ཏེ་ནེ་སོ་སོ་མཛུ་གུ་བཙུགས་པ་ཨིན་ན་མི་དགེ་10འི་ནང་ནེ་སོ་སོ་ཙམ་ཞིག་གི་ཏེ་ནེ་ང་དང་སྲུང་ང་རག་བསམ་པ་བཏང་པ་ཨིན་ན། ང་ཡ་ང་དང་རྫུན་མ་བཏང་འདུག་ག་རག། རྐུ་མ་མ་རྐུ་བ་འདུག་ག་རག། ད་རྐུན་མ་དང་རྐུ་ཡ་རྐུ་མེད་འགྲོ་བ་ཡ་ལེ། ད་རྐུན་མ་མ་རྐུ་ཟེར་ཉམ་པོ་ཏེ་ནེ་ཅིག་ཕག་སུབ་བཟོས་པ་ཨིན་ན་རྐུན་མ་ནོག། ཡང་ཁ་ཅིག་གི་རྐུན་མ་ཟེར་ཉམ་པོ་མཐོང་མ་བཅུག་ག་ཏེ་ནེ་ཁྱོང་ཅེས་པོ་ལ་རྐུན་མ་ཞུ་ནོག་པ། ཕག་སུབ་བཟོས་པ་ཨིན་ན་ཏེ་ནེ་འོས་པ་མ་ཡིན་པའི་ཏེ་ནེ་ཅ་ལག་ཅིག་ཁྱོངས་པ་ཨིན་ན་ནི་ཚང་མ་རྐུན་མ་ཨིན་ནོག་ལ། ཏོ་སོང་པ་ཟེར་ནི་ཏེ་ཚང་མ་རྐུན་མའི་ནང་སོང་ཟེར་ནོག་པ། ད་ནི་མི་དགེ་བཅུའི་ནང་ནས་ཧ་ལས་ལུས་ཀྱི་སྒོ་ནས་ཙམ་སྲུང་ང་རག། ངག་གི་སྒོ་ནས་ཙམ་སྲུང་ང་རག། ད་ངག་ཟེར་ན་རྫུན་ཕྲ་མ་ཚིག་རྩུབ་ཟེར་མཁན་དེ། རྫུན་ཟེར་མཁན་པོ་དང་དེ་ནི་ཁོ་དང་དེ་ནི་མ་ནི་རྫུན་མ་བཏང་ན་མི་མ་ཡིན་མཁན་ཙོགས་ཤིག་ཟེར་བ་ལ་དེ་ནི་རྫུན་པོ་བཏང་འདུག་ཟེར་ནོག། དེ་ནི་རྫུན་བཏང་མཁན་གྱི་སྟིང་མ་མི་ཐོབ་པ་ནོག་ཟེར་ན་མ་དཀགས་པས་ནོག་པ། མི་ལ་ནི་དེ་ནི་ཅི་ནོག་ཟེར་ན་ཅི་ང་དང་ཚུལ་ཁྲིམས་རྣམ་པར་དག་པའི་གཞི་བཟུང་སོང་། རྣམ་པར་དག་པ་ཟེར་མཁན་པོ་ཚུལ་ཁྲིམས་དེ་ནི་སྐྱོན་མེད་མཁན་ཅིག་སྲུང་དགོས་སོ་ནོག། ཏོ་མི་དགེ་བཅུ་པོའི་ཚུལ་ཁྲིམས་ཚང་མ་སྲུང་ཟེར་མ་གཏོགས་དེ་ནི་མི་ཐོབ་པ་མ་ནོག་ཞུས་ཏེ་ནོག་པ། ཏོ་སོང་པ་ཟེར་ནི་དེ་ནི་ཤིན་ཏུ་རྙེད་པར་དཀའ་དང་པོ་ཅི་ནོག་ཟེར་ན་ཨ་ནི་རྒྱུ་མ་ནི་དེ་ནི་དཀགས་པོ་སོང་པ་ཟེར་ནི་ཤིན་ཏུ་རྙེད་པར་དཀའ་བ་ཡིན་ནོག་ཟེར་ཧ་ལ། ཏོ་ཞུས་པས་ན་མ་བདེ་མོ་ཆ་ཆེ་ནོག་པ། དག་ས་ང་དང་རྡོག་རྡོག་ཅིག་ཞུས་པ་ཡིན་ན། ད་དེ་ནི་དལ་འབྱོར་པོ་དེ་ནི་གཟུགས་ཤིག་དལ་བ་བརྒྱད་དང་འབྱོར་བ་བཅུ་ཚང་མཁན་མི་ལུས་པོ་ཐོབ་བྱ་ལ་མ་དཀགས་པ་ཡིན་ནོག་ཟེར་མཁན་པོ་ཅི་ནོག་ཟེར་ན་མི་ལུས་ཀྱི་རིན་ཐང་པོ་བསྟན་ན་ར་ག་ལ་གཟུགས་ཀྱི་རིན་ཐང་ཆེན་པོ་དག་ས་ང་དང་ཐོབ་སྐྱག་ག་ལ། ད་སྐྱེ་བ་སྔན་མ་ག་ཟུག་ཅིག་སྲུང་ན་སྲུང་སེ་ཐོབ་སྐྱག། ད་དེ་ནི་ང་དང་སྐྱེ་བ་ཕྱི་མ་དེ་ནི་ཡང་བསྐྱར་ཐོབ་བྱ་ནོག་ཞུ་མཁན་པོ་དྲི་བ་སླེབས་པ་མཁན་པོ་སྐྱེས་བུ་དེ་ནི་དོན་གྲུབ་ཐོབ་པར་འགྱུར་བ་ལ། ད་ཨི་ཙོགས་སེ་མི་ལུས་པོ་སྐྱེས་བུ་ཟེར་མཁན་པོ་ཡང་དེ་ནི་ང་དང་སྟིང་མ་མི་མངོན་མཐོ་དང་ངེས་ལེགས་སེ་དོན་གྲུབ་ཟེར། སྐྱེས་བུ་དོན་གྲུབ་ཟེར་ནི་མི་དེ་ནི་དོན་གྲུབ་བྱ་སེ་མངོན་མཐོའི་གོ་འཕང་པོ་ཟེར་ནོག་ཧ་ལ། ཡང་ན་མངོན་མཐོ་ལྷ་དང་མི་ཟེར། མངོན་མཐོ་ཟེར་ན་མངོན་པར་མཐོ་བ། སུ་ལས་མཐོ་བ་ནོག་ཟེར་མཁན་པོ་ཨ་ནི་དམྱལ་བ་ཡི་དྭགས་དུད་འགྲོའི་སང་མཐོ་བ་ལྷ་དང་མིའི་གོ་འཕང་པོ་ཐོབ་པར་འགྱུར་བྱ་སེ་ཕེ་ཟེར་ནོག། གལ་ཏེ་འདི་ལ་ཕན་པར་མ་འགྲུབ་ན། དག་ས་ཨི་ཀ་རྒྱལ་ལེགས་མ་ཆོད་ན། གལ་ཏེ་འདི་ལ་ཟེར་མཁན་པོ་ཚེ་འདིའི་ཀ་དལ་བ་བརྒྱད་དང་འབྱོར་བ་བཅུ་ཚང་བའི་མི་ལུས་རིན་པོ་ཆེ། ཡང་ན་དེ་ནི་དལ་འབྱོར་གྱི་མི་ལུས་རིན་པོ་ཆེ་རྙེད་པར་དཀའ་བ་དེ་ཐོབ་རྒྱལ་ལ། དག་ས་དེ་ནི་ང་དང་རྒྱལ་ལེགས་མ་ཆོད་པ་ཡིན་ན། གལ་ཏེ་འདི་ལ་ཕན་པ་མ་འགྲུབ་ན་ཞུས་ཏེ་ནོག་པ་ལ། གལ་ཏེ་དག་ས་རྒྱལ་ལ་ཅི་རྒྱལ་ལ་མ་ཆོད་པ་ཡིན་ན། ཚུལ་ཁྲིམས་མ་སྲུངས་པ་ཡིན་ན། དང་པོ་མིའི་སྐྱེས་པ་ལ་ཅི་དགོས་ཟེར་ན་ཚུལ་ཁྲིམས་མ་སྲུངས་པ་ཡིན་ན། ཨ་ནི་མི་ཁོ་ན་སྐྱེ་ཁོ་ན་སྐྱེ་ཡ་མ་ནོག་ཧ་ལ། ཡང་ཅི་བཅོས་ཏེ་དེ་ནི་ང་དང་མ་ནི་མི་སྐྱེ་མ་ནོག་ཧ་ལ། ཚུལ་ཁྲིམས་སྲུང་དགོས་སོ་ན་ཚུལ་ཁྲིམས་སྲུངས་པ་ཡིན་ན་མི་སྐྱེ་ནོག་པ། ང་དང་དེ་ནི་སྦྱིན་པ་གཏོང་། དེ་ན་ཙོགས་ལ་དེ་ནི་མི་ལུས་ཁྱད་པར་ཅན་ཐོབ་པ་ལ་སྦྱིན་པ་བཏང་ན་སྦྱིན་སོགས་ཕ་རོལ་ཏུ་སྤྱོད་པའི་གྲོགས་བཅོས། སྨོན་ལམ་དྲི་མ་མེད་པའི་མཚམས་སྦྱར་བ་ཡིན་ན་མི་ལུས་ཁྱད་པར་ཅན་ཟེར་མཁན་པོ་ནི་འགྱུར་ནོག་པ། དང་པོ་མིའི་ལུས་རྟེན་ཐོབ་པ་ལ། མི་ཞིག་ཕྱུག་པོ་འགྱུར་བ་ལ་སྦྱིན་པ་བཏང་དགོས་སོ་ནོག། བདེན་པས་ནོག། མི་ཞིག་གཟི་བརྗིད་ཆེན་པོ་སྒོམ་ཆ་སྐྱེ་ལ་བཟོད་པ་སྒོམ་དགོས་སོ་ནོག། དོ་ཡིན་པ་བྱེད། དང་པོ་མིའི་ལུས་རྟེན་ཐོབ་པ་ལ་ཅིག་ཚུལ་ཁྲིམས་ཀྱི་སྲུང་ཟེར་མ་གཏོགས་མི་ཡིག་མེད་ནས་ཐོབ་པ་མ་ནོག་ཞུས་ཏེ་ནོག། ཡང་ཉེ་རང་ཅི་ཞིག་མཛད་པ་ཡིན་ན་མཛད་ད་ལ་ཕྱག་ཕུལ་སྐོར་ར་རྒྱོབ། ཡང་དེ་ནས་མ་ཎི་འདོན། དེ་ནས་ཡང་ཅི་གཏོང་སྦྱིན་པ་གཏོང་ཚུལ་ཁྲིམས་གཏོང་བཟོད་པ་སྒོམ། དེ་ཚང་མས་མི་ལུས་ཐོབ་པ་ནོག་ཟེར་ན་དོ་ཐོབ་པ་མ་ནོག། མི་ལུས་ཐོབ་པ་ལ་ཅི་དགོས་སོ་ནོག་ཞུ་བ་མཉམ་པོ་དེ་ནི་ཚུལ་ཁྲིམས་སྲུང་དགོས་སོ་ནོག། དོ་ངས་ཟེར་རེ་ནོག་ཟེར་ན་དོ་ཞུས་ཏེ་མ་ནོག། སློབ་དཔོན་ཞི་བ་སློབ་དཔོན་ཅི་ཡ་གསུང་བ་མཛད་དེ་ནོག་པ། ཟླ་བ་གྲགས་པས་མངོན་མཐོའི་རྒྱུ་ནི་ཚུལ་ཁྲིམས་ལས་གཞན་མེད་གསུང་བ་མཛད་དེ་ནོག་ཧ་ལ། ཡིན་ན་ཡིན་ནོག་པ། ང་དང་དཔེར་ན་ཨིན་ཇི་ནེར་རེ་དེ་ནི་ཨེག་ཛམ་ཞིག་བཏང་སྟེ་དེ་ནི་ཌོག་ཊར་འདོད་ཅ་མ་ནོག་ཧ་ལ། ཌོག་ཊར་ཞིག་འདོད་པ་ལ་ཌོག་ཊར་རེ་དེ་ནི་ང་དང་ཨེག་ཛམ་བཏང་དགོས་སོ་ནོག། ཨིན་ཇི་ནེར་ཞིག་དེ་ནི་འདོད་པ་ལ་ཨིན་ཇི་ནེར་རེ་དེ་ནི་ང་དང་ཨེག་ཛམ་བཏང་དགོས་སོ་ནོག་ཧ་ལ། དགེ་བཤེས་ཞིག་འདོད་པ་ལ་དགེ་བཤེས་སི་ཨེག་ཛམ་ཞིག་བཏང་སྟེ་མ་གཏོགས་དགེ་བཤེས་འདོད་ཅ་མ་ནོག་པ། འོ་ན་ཙོགས་ནོག། དེ་ནི་ང་དང་མི་ལུས་ཐོབ་པ་ལ་མི་ལུས་སི་དེ་ནི་ང་དང་རྒྱུ་དེ་ནི་བསགས་དགོས་སོ་ནོག། མི་ལུས་རྒྱུ་ལ་ཚུལ་ཁྲིམས་སྲུང་དགོས་སོ་ནོག། ཚུལ་ཁྲིམས་སྲུང་པ་ཡིན་ན་རྫུན་མ་དང་རྐུན་མ་མ་རྐུ་དང་ང་དང་ལུས་ངག་ཡིད་གསུམ་གྱི་དེ་ནི་ང་དང་སྤྱོད་པ་རྒྱལ་ལ་བཅོས་པ་ཡིན་ན་ཚུལ་ཁྲིམས་སྲུང་ཞུས་ཏེ་ནོག་ཧ་ལ། གལ་ཏེ་འདི་ལ་ཕན་པ་མ་འགྲུབ་ན་ཟེར། ད་འདི་ཀ་མ་འགྲུབ་ཀྱག། དག་ས་ཡི་ཀ་དེ་ནི་མི་དགེ་བཅུ་དང་མཚམས་མེད་ལྔ་ལས་ཀ་བཅོས་པ་ཡིན་ན་ཞུས་ཏེ་ནོག། ཕྱི་འདི་ཟེར་ནོག་ཧ་ལ། ད་བཅོས་པ་ཡིན་ན་དེ་ནི་སྐྱེ་བ་ཕྱི་མ་ལ་ཡང་མི་ལུས་ཐོབ་པ་ནོག་ཟེར་ན་དེ་ནི། ཕྱི་འདི་ཡང་དག་སྦྱོར་བ་ག་ལ་འགྱུར། དེ་ནི་དག་ས་རྒྱལ་ལ་མ་བཅོས་པ་ཡིན་ན་སྐྱེ་བ་ཕྱི་མ་ལ་དེ་ནི་མི་ལུས་རྒྱལ་ལ་མི་ཐོབ་ཅེས་སུ་གཏན་འཁེལ་ལེ་ནོག་ཟེར་ནོག། ཕྱི་འདི་ཟེར་མཁན་པོ་སྐྱེ་བ་ཕྱི་མ་ཟེར། འདི་ཟེར་མཁན་པོ་དག་ས་ཡི་དེ་ནི་དལ་བ་བརྒྱད་དང་འབྱོར་བ་བཅུ་ཚང་མཁན་མི་ལུས་པོ་ཡང་དག་པ་ཞིག་ཐོབ་ཅེས་མ་དཀགས་པོ་ནོག་ཟེར། དེ་ནི་ཐོབ་པ་མ་ནོག་ཟེར། ག་ལ་འགྱུར་ཟེར་ནས་ཐོབ་མི་སྲིད་པ་ཡིན་ནོག་ཞུས་ཏེ་ནོག་ཧ་ལ། དོ་སོང་པ་ཟེར་ནས་འདི་ནང་ལོགས་ཀ་ཨ་ནི་ཚིག་གཉིས་པ་བོ་ཅི་ནོག་ཞུ་བ་མཉམ་པོ། དེ་ནི་ཆོས་བཅོ་ཅེས་ལ་བསྐུལ་ལེ་ནོག། གསུམ་པ་དེ་ཅི་ནོག་ཟེར་ན་ཕྱི་མ་ལ་དེ་ནི་ཡང་ཡང་དེ་ནི་ང་དང་ཅི་ནོག་ཞུ་མཉམ་པོ་མི་ལུས་པོ་ཐོབ་ཅེས་མ་དཀགས་པོ་ཡིན་ནོག་ཟེར་ཏོ་སྟེ་ན་ཟེར་ཏེ་ནོག་ཡ་ལེ།